Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. So bhagavā itipi arahaṃ arahaṃ vata. So bhagavā arahantaṃ saraṇaṃ gacchāmi, arahantaṃ sirasā namāmi. Paṭhamo vajirapākāro. So bhagavā itipi arahaṃ. So bhagavā itipi sammāsambuddho sammāsambuddho vata. So bhagavā sammāsambuddhaṃ saraṇaṃ gacchāmi, sammāsambuddhaṃ sirasā namāmi. Dutiyo vajirapākāro. So bhagavā itipi sammāsambuddho. So bhagavā itipi vijjācaraṇasampanno vijjācaraṇasampanno vata. So bhagavā vijjācaraṇasampannaṃ saraṇaṃ gacchāmi, vijjācaraṇasampannaṃ sirasā namāmi. Tatiyo vajirapākāro. So bhagavā itipi vijjācaraṇasampanno. So bhagavā itipi sugato sugato vata. So bhagavā sugataṃ saraṇaṃ gacchāmi, sugataṃ sirasā namāmi. Catuttho vajirapākāro. So bhagavā itipi sugato. So bhagavā itipi lokavidū lokavidū vata. So bhagavā lokaviduṃ saraṇaṃ gacchāmi, lokaviduṃ sirasā namāmi. Pañcamo vajirapākāro. So bhagavā itipi lokavidū. So bhagavā itipi anuttaro purisadammasārathi anuttaro purisadammasārathi vata. So bhagavā anuttaraṃ purisadammasārathiṃ saraṇaṃ gacchāmi, anuttaraṃ purisadammasārathiṃ sirasā namāmi. Chaṭṭhamo vajirapākāro. So bhagavā itipi anuttaro purisadammasārathi. So bhagavā itipi satthā devamanussānaṃ satthā devamanussānaṃ vata. So bhagavā satthāraṃ devamanussānaṃ saraṇaṃ gacchāmi, satthāraṃ devamanussānaṃ sirasā namāmi. Sattamo vajirapākāro. So bhagavā itipi satthā devamanussānaṃ. So bhagavā itipi buddho buddho vata. So bhagavā buddhaṃ saraṇaṃ gacchāmi, buddhaṃ sirasā namāmi. Aṭṭhamo vajirapākāro. So bhagavā itipi buddho. So bhagavā itipi bhagavā bhagavā vata. So bhagavā bhagavantaṃ saraṇaṃ gacchāmi, bhagavantaṃ sirasā namāmi. Navamo vajirapākāro. So bhagavā itipi bhagavā. So bhagavā itipi lokavidū lokavidū vata. So bhagavā lokaviduṃ saraṇaṃ gacchāmi, lokaviduṃ sirasā namāmi. Pañcamo vajirapākāro. So bhagavā itipi lokavidū. So bhagavā itipi sugato sugato vata. So bhagavā sugataṃ saraṇaṃ gacchāmi, sugataṃ sirasā namāmi. Catuttho vajirapākāro. So bhagavā itipi sugato. So bhagavā itipi anuttaro purisadammasārathi anuttaro purisadammasārathi vata. So bhagavā anuttaraṃ purisadammasārathiṃ saraṇaṃ gacchāmi, anuttaraṃ purisadammasārathiṃ sirasā namāmi. Chaṭṭhamo vajirapākāro. So bhagavā itipi anuttaro purisadammasārathi. So bhagavā itipi vijjācaraṇasampanno vijjācaraṇasampanno vata. So bhagavā vijjācaraṇasampannaṃ saraṇaṃ gacchāmi, vijjācaraṇasampannaṃ sirasā namāmi. Tatiyo vajirapākāro. So bhagavā itipi vijjācaraṇasampanno. So bhagavā itipi satthā devamanussānaṃ satthā devamanussānaṃ vata. So bhagavā Tathāhaṃ devamanussānaṃ saraṇaṃ gacchāmi. Tathāhaṃ devamanussānaṃ sirasā namāmi. Saddhammo vajirapākāro so bhagavā itipi satthā devamanussānaṃ so bhagavā itipi sammāsambuddho. Sammāsambuddho vata so bhagavā. Sammāsambuddhaṃ saraṇaṃ gacchāmi. Sammāsambuddhaṃ sirasā namāmi. Dutiyo vajirapākāro so bhagavā itipi sammāsambuddho. So bhagavā itipi buddho. Buddho vata so bhagavā. Buddhaṃ saraṇaṃ gacchāmi. Buddhaṃ sirasā namāmi. Paṭhamo vajirapākāro so bhagavā itipi buddho. So bhagavā itipi arahaṃ. Arahaṃ vata so bhagavā. Arahantaṃ saraṇaṃ gacchāmi. Arahantaṃ sirasā namāmi. Paṭhamo vajirapākāro so bhagavā itipi arahaṃ. So bhagavā itipi bhagavā. Bhagavā vata so bhagavā. Bhagavantaṃ saraṇaṃ gacchāmi. Bhagavantaṃ sirasā namāmi. Navamo vajirapākāro so bhagavā itipi bhagavā. So bhagavā ထိုရွှေဘုန်းတော်သခင် ရှင်တော်မြတ်ဘုရားသည် itipi ဤသို့နိဗ္ဗာန်သို့ သွားတော်မူရသော အကြောင်းကြောင့်လျှင် sugato သုကတ မည်တော်မူပါပေ၏။ So bhagavā itipi arahaṃ. Arahaṃ vata so bhagavā. Arahantaṃ saraṇaṃ gacchāmi. Arahantaṃ sirasā namāmi. Paṭhamo vajirapākāro so bhagavā itipi arahaṃ. So bhagavā ထိုရွှေဘုန်းတော်သခင် ရှင်တော်မြတ်ဘုရားသည် itipi ဤသို့ လူနတ်ဗြဟ္မာသတ္တဝါအပေါင်းတို့၏ ပူဇော်အထူးကို ခံယူတော်မူထိုက်သော အကြောင်းကြောင့်လျှင် arahaṃ အရဟံ မည်တော်မူပါပေ၏။ So bhagavā ထိုရွှေဘုန်းတော်သခင် ရှင်တော်မြတ်ဘုရားသည် vata စင်စစ် ekaṃ အမှန်မလွဲ လူနတ်ဗြဟ္မာသတ္တဝါအပေါင်းတို့၏ ပူဇော်အထူးကို ခံယူတော်မူထိုက်ပါပေ၏။ Arahantaṃ လူနတ်ဗြဟ္မာသတ္တဝါအပေါင်းတို့၏ ပူဇော်အထူးကို ခံယူတော်မူထိုက်သော မြတ်စွာဘုရားကို saraṇaṃ ကိုးကွယ်အားထားရာဟူ၍ gacchāmi ဆည်းကပ်ပူဇော်ပါ၏။ Arahantaṃ လူနတ်ဗြဟ္မာသတ္တဝါအပေါင်းတို့၏ ပူဇော်အထူးကို ခံယူတော်မူထိုက်သော မြတ်စွာဘုရားကို sirasā ဦးခေါင်းရတနာ မြတ်အင်္ဂါဖြင့် namāmi ရှိခိုးကန်တော့ပါ၏။ Paṭhamo ရှေးဦးစွာသော vajirapākāro အစွမ်းထက်မြတ် ဂုဏ်တော်ဓမ္မစက်ဖြင့် အကာရံပြုခြင်းပါပေတည်း။ So bhagavā ထိုရွှေဘုန်းတော်သခင် ရှင်တော်မြတ်ဘုရားသည် itipi ဤသို့ လူနတ်ဗြဟ္မာသတ္တဝါအပေါင်းတို့၏ ပူဇော်အထူးကို ခံယူတော်မူထိုက်သော အကြောင်းကြောင့်လျှင် arahaṃ အရဟံ မည်တော်မူပါပေ၏။ So bhagavā itipi sammāsambuddho. Sammāsambuddho vata so bhagavā. Sammāsambuddhaṃ saraṇaṃ gacchāmi. Sammāsambuddhaṃ sirasā namāmi. Dutiyo vajirapākāro so bhagavā itipi sammāsambuddho. So bhagavā ထိုရွှေဘုန်းတော်သခင် ရှင်တော်မြတ်ဘုရားသည် itipi ဤသို့ တရားလုံးစုံကို ကုံဆင်းကိုယ်တော်တိုင် ထိုးထွင်းသိမြင်တော်မူသော အကြောင်းကြောင့်လျှင် sammāsambuddho သမ္မာသမ္ဗုဒ္ဓ မည်တော်မူပါပေ၏။ So bhagavā ထိုရွှေဘုန်းတော်သခင် ရှင်တော်မြတ်ဘုရားသည် vata စင်စစ် ekaṃ အမှန်မလွဲ sammāsambuddho တရားလုံးစုံကို အကုန်အစင် ကိုယ်တော်တိုင် ထိုးထွင်းသိမြင်တော်မူပါပေ၏။ Sammāsambuddhaṃ တရားအလုံးစုံကို အကုန်အစင် ကိုယ်တော်တိုင် ထိုးထွင်းသိမြင်တော်မူသော မြတ်စွာဘုရားကို saraṇaṃ ကိုးကွယ်ရာ အားထားရာဟူ၍ gacchāmi ဆည်းကပ်ပူဇော်ပါ၏။ Sammāsambuddhaṃ တရားအလုံးစုံကို အကုန်အစင် ကိုယ်တော်တိုင် ထိုးထွင်းသိမြင်တော်မူသော မြတ်စွာဘုရားကို sirasā ဦးခေါင်းရတနာ မြတ်အင်္ဂါဖြင့် namāmi ရှိခိုးကန်တော့ပါ၏။ Dutiyo နှစ်ခုမြောက်သော vajirapākāro အစွမ်းထက်မြတ် ဂုဏ်တော်ဓမ္မစက်ဖြင့် အကာရံပြုခြင်းပါပေတည်း။ သော Bhagavā ထိုရွှေဘုန်းတော်သခင် ရှင်တော်မြတ်ဘုရားသည် itipi ဤသို့ တရားလုံးစုံကို ကုန်စင်ကိုယ်တော်တိုင် ထိုးထွင်းသိမြင်တော်မူသော အကြောင်းကြောင့်တည်း။ Sammāsambuddho သမ္မာသမ္ဗုဒ္ဓ ဖြစ်တော်မူပါပေ၏။ Tho bhagavā itipi vijjācaraṇasampanno, vijjācaraṇasampanno vata so bhagavā, vijjācaraṇasampannaṃ saraṇaṃ gacchāmi. Vijjācaraṇasampannaṃ sirasā namāmi. Tatiyo vajirapākāro. Tho bhagavā itipi vijjācaraṇasampanno. Tho bhagavā ထိုရွှေဘုန်းတော်သခင် ရှင်တော်မြတ်ဘုရားသည် itipi ဤသို့ ဝိဇ္ဇာသုံးပါး ဝိဇ္ဇာရှစ်ပါး စရဏ 15 ပါးနှင့် ပြည့်စုံတော်မူသော အကြောင်းကြောင့်တည်း။ Vijjācaraṇasampanno vijjācaraṇasampannaṃ ဖြစ်တော်မူပါပေ၏။ Tho bhagavā ထိုရွှေဘုန်းတော်သခင် ရှင်တော်မြတ်ဘုရားသည် vata စင်စစ် ekaṃ အမှန်မလွဲ vijjācaraṇasampanno ဝိဇ္ဇာသုံးပါး ဝိဇ္ဇာရှစ်ပါး စရဏတရား 15 ပါးနှင့် ပြည့်စုံတော်မူပါပေ၏။ Vijjācaraṇasampannaṃ ဝိဇ္ဇာသုံးပါး ဝိဇ္ဇာရှစ်ပါး စရဏတရား 15 ပါးနှင့် ပြည့်စုံတော်မူသော မြတ်စွာဘုရားကို saraṇaṃ ကိုးကွယ်ရာ အားထားရာဟူ၍ gacchāmi ဆည်းကပ်ပူဇော်ပါ၏။ Vijjācaraṇasampannaṃ ဝိဇ္ဇာသုံးပါး ဝိဇ္ဇာရှစ်ပါး စရဏတရား 15 ပါးနှင့် ပြည့်စုံတော်မူသော မြတ်စွာဘုရားကို sirasā ဦးခေါင်းရတနာ မျက်အင်္ဂါဖြင့် namāmi ရှိခိုးကန်တော့ပါ၏။ Tatiyo သုံးခုမြောက်ဖြစ်သော vajirapākāro အစွမ်းထက်မြတ် ဂုဏ်တော်စက်ဖြင့် အကာအရံပြုခြင်းပါပေတည်း။ Tho bhagavā ထိုရွှေဘုန်းတော်သခင် ရှင်တော်မြတ်ဘုရားသည် itipi ဤသို့ ဝိဇ္ဇာသုံးပါး ဝိဇ္ဇာရှစ်ပါး စရဏ 15 ပါးနှင့် ပြည့်စုံတော်မူသော အကြောင်းကြောင့်တည်း။ Vijjācaraṇasampanno vijjācaraṇasampannaṃ ဖြစ်တော်မူပါပေ၏။ Tho bhagavā itipi duggāto duggato vata so bhagavā, duggataṃ saraṇaṃ gacchāmi, duggataṃ sirasā namāmi. Catuttho vajirapākāro. Tho bhagavā itipi duggāto. Tho bhagavā ထိုရွှေဘုန်းတော်သခင် ရှင်တော်မြတ်ဘုရားသည် itipi ဤသို့ နိဗ္ဗာန်သို့ သွားတော်မူတတ်သော အကြောင်းကြောင့်တည်း။ Duggāto သုဂတ မည်တော်မူပါပေ၏။ တနည်း itipi ဤသို့ ကောင်းသောစကားကို ဆိုတော်မူတတ်သော အကြောင်းကြောင့်တည်း။ Duggāto သုဂတ မည်တော်မူပါပေ၏။ Tho bhagavā ထိုရွှေဘုန်းတော်သခင် ရှင်တော်မြတ်ဘုရားသည် vata စင်စစ် ekaṃ အမှန်မလွဲ duggāto နိဗ္ဗာန်သို့ သွားတော်မူတတ်ပါပေ၏။ တနည်း duggāto ကောင်းသောစကားကို ဆိုတော်မူတတ်ပါပေ၏။ Duggataṃ နိဗ္ဗာန်သို့ သွားတော်မူတတ်သော တနည်း ကောင်းသောစကားကို ဆိုတော်မူတတ်သော မြတ်စွာဘုရားကို saraṇaṃ ကိုးကွယ်ရာ အားထားရာဟူ၍ gacchāmi ဆည်းကပ်ပူဇော်ပါ၏။ Duggataṃ နိဗ္ဗာန်သို့ သွားတော်မူတတ်သော တနည်း ကောင်းသောစကားကို ဆိုတော်မူတတ်သော မြတ်စွာဘုရားကို sirasā ဦးခေါင်းရတနာ မျက်အင်္ဂါဖြင့် namo ရှိခိုးကန်တော့ပါ၏။ Catuttho လေးခုမြောက်ဖြစ်သော vajirapākāro အစွမ်းထက်မြတ် ဂုဏ်တော်ဓမ္မစက်ဖြင့် အကာအရံပြုခြင်းပါပေတည်း။ Tho bhagavā ထိုရွှေဘုန်းတော်သခင် ရှင်တော်မြတ်ဘုရားသည် itipi ဤသို့ နိဗ္ဗာန်သို့ သွားတော်မူတတ်သော အကြောင်းကြောင့်တည်း။ Duggāto သုဂတ မည်တော်မူပါပေ၏။ Itipi ဤသို့ ကောင်းသောစကားကို ဆိုတော်မူတတ်သော အကြောင်းကြောင့်တည်း။ Duggāto သုဂတ မည်တော်မူပါပေ၏။ Tho bhagavā itipi lokavidū lokavidū vata so bhagavā, lokaviduṃ saraṇaṃ gacchāmi, lokaviduṃ sirasā namāmi. Pañcamo vajirapākāro. Tho bhagavā itipi lokavidū. Tho bhagavā ထိုရွှေဘုန်းတော်သခင် ရှင်တော်မြတ်ဘုရားသည် itipi ဤသို့ kāmaloka rūpaloka arūpaloka တည်းဟူသော လောကသုံးပါးကို သိတော်မူတတ်သော အကြောင်းကြောင့်တည်း။ တနည်း itipi ဤသို့ sattaloka saṅkhāraloka okāsaloka ဟုဆိုအပ်သော လောကသုံးပါးကို သိတော်မူတတ်သော အကြောင်းကြောင့်တည်း။ Lokavidū lokavidū မည်တော်မူပါပေ၏။ Tho bhagavā ထိုရွှေဘုန်းတော်သခင် ရှင်တော်မြတ်ဘုရားသည် vata စင်စစ် ekaṃ အမှန်မလွဲ lokavidū ကာမလောက ရူပလောက အရူပလောကတည်းဟူသော လောကသုံးပါးကို သိတော်မူတတ်ပါပေ၏။ တနည်း ဣတိပိ ဤသို့ သတ္တလောက သင်္ခါရလောက ဩဃာသလောက ဟု ဆိုအပ်သော လောကသုံးပါးကို သိတော်မူတတ်ပါပေ၏။ Lokavidū ကာမလောက ရူပလောက အရူပလောကတည်းဟူသော လောကသုံးပါးကို သိတော်မူတတ်သော မြတ်စွာဘုရားကို တနည်း ဣတိပိ ဤသို့ သတ္တလောက သင်္ခါရလောက ဩဃာသလောက ဟု ဆိုအပ်သော လောကသုံးပါးကို သိတော်မူတတ်သော မြတ်စွာဘုရားကို Saraṇaṃ ကိုးကွယ်ရာ အားထားရာ ဟူ၍ gacchāmi ဆည်းကပ် ပူဇော်ပါ၏။ Lokavidū ကာမလောက ရူပလောက အရူပလောကတည်း ဟူသော လောကသုံးပါးကို သိတော်မူတတ်သော မြတ်စွာဘုရားကို တနည်း ဣတိပိ ဤသို့ သတ္တလောက သင်္ခါရလောက ဩဃာသလောက ဟု ဆိုအပ်သော လောကသုံးပါးကို သိတော်မူတတ်သော မြတ်စွာဘုရားကို sirasā ဦးခေါင်းရတနာ မြတ်အင်္ဂါဖြင့် namāmi ရှိခိုးကန်တော့ပါ၏။ ပဉ္စမော ငါးခုမြောက်သော ဝစိရပ္ပကတော် အစွမ်းထက်မြတ် ဂုဏ်တော် ဓမ္မစက်ဖြင့် အကာအရံပြုခြင်းပါပေတည်း။ Tho bhagavā ထိုရွှေဘုန်းတော်သခင် ရှင်တော်မြတ်ဘုရားသည် ဣတိပိ ဤသို့ ကာမလောက ရူပလောက အရူပလောကတည်း ဟူသော လောကသုံးပါးကို သိတော်မူတတ်သော အကြောင်းကြောင့်လျှင် တနည်း ဣတိပိ ဤသို့ သတ္တလောက သင်္ခါရလောက ဩဃာသလောက ဟု ဆိုအပ်သော လောကသုံးပါးကို သိတော်မူတတ်သော အကြောင်းကြောင့်လျှင် lokavidū လောကဝိတု မြည်တော်မူပါပေ၏။ Tho bhagavā ဣတိပိ anuttaro purisadammasārathi anuttaro purisadammasārathi vata. Tho bhagavā anuttaraṃ purisadammasārathiṃ saraṇaṃ gacchāmi, anuttaraṃ purisadammasārathiṃ sirasā namāmi. Saṭṭhamo Vajirappākāro. Tho bhagavā itipi anuttaro purisadammasārathi. Tho bhagavā ထိုရွှေဘုန်းတော်သခင် ရှင်တော်မြတ်ဘုရားသည် itipi ဤသို့ ဆုံးမတော်မူရာ၌ အတုမရှိ မြတ်တော်မူသော အကြောင်းကြောင့်လျှင် anuttaro purisadammasārathi အနုတ္တရော ပုရိသဓမ္မ မြည်တော်မူပါပေ၏။ Tho bhagavā ထိုရွှေဘုန်းတော်သခင် ရှင်တော်မြတ်ဘုရားသည် vata စင်စစ် ekaṃ အမှန်မလွဲ anuttaro purisadammasārathi ဆုံးမတော်မူရာ၌ အတုမရှိ မြတ်တော်မူပါပေ၏။ Anuttaro purisadammasārathiṃ ဆုံးမတော်မူရာ၌ အတုမရှိ မြတ်တော်မူသော မြတ်စွာဘုရားကို saraṇaṃ ကိုးကွယ်ရာ အားထားရာ ဟူ၍ gacchāmi ဆည်းကပ် ပူဇော်ပါ၏။ Anuttaro purisadammasārathiṃ ဆုံးမတော်မူရာ၌ အတုမရှိ မြတ်တော်မူသော မြတ်စွာဘုရားကို sirasā ဦးခေါင်းရတနာ မြတ်အင်္ဂါဖြင့် namāmi ရှိခိုးကန်တော့ပါ၏။ Saṭṭhamo ခြောက်ခုမြောက်ဖြစ်သော Vajirappākāro အစွမ်းထက်မြတ် ဂုဏ်တော် ဓမ္မစက်ဖြင့် အကာအရံပြုခြင်း ပါပေတည်း။ Tho bhagavā ထိုရွှေဘုန်းတော်သခင် ရှင်တော်မြတ်ဘုရားသည် itipi ဤသို့ ဆုံးမတော်မူရာ၌ အတုမရှိ မြတ်တော်မူသော အကြောင်းကြောင့်လျှင် anuttaro purisadammasārathi အနုတ္တရော ပုရိသဓမ္မသာရထီ မြည်တော်မူပါပေ၏။ Tho bhagavā itipi satthā devamanussānaṃ satthā devamanussānaṃ vata. Tho bhagavā satthānaṃ devamanussānaṃ saraṇaṃ gacchāmi, satthānaṃ devamanussānaṃ sirasā namāmi. Sattamo Vajirappākāro. Tho bhagavā itipi satthā devamanussānaṃ. Tho bhagavā ထိုရွှေဘုန်းတော်သခင် ရှင်တော်မြတ်ဘုရားသည် itipi ဤသို့ နတ်လူတို့၏ ဆရာတဆူ ဖြစ်တော်မူသော အကြောင်းကြောင့်လျှင် satthā devamanussānaṃ သတ္ထာ ဒေဝမနုဿာန မြည်တော်မူပါပေ၏။ Tho bhagavā ထိုရွှေဘုန်းတော်သခင် ရှင်တော်မြတ်ဘုရားသည် vata စင်စစ် ekaṃ အမှန်မလွဲ satthā devamanussānaṃ နတ်လူတို့၏ ဆရာတဆူ ဖြစ်တော်မူပါပေ၏။ Satthā devamanussānaṃ နတ်လူတို့၏ ဆရာတဆူ ဖြစ်တော်မူသော မြတ်စွာဘုရားကို saraṇaṃ ကိုးကွယ်ရာ အားထားရာ ဟူ၍ gacchāmi ဆည်းကပ် ပူဇော်ပါ၏။ Satthā devamanussānaṃ နတ်လူတို့၏ ဆရာတဆူ ဖြစ်တော်မူသော မြတ်စွာဘုရားကို sirasā ဦးခေါင်းရတနာ မြတ်အင်္ဂါဖြင့် namāmi ရှိခိုးကန်တော့ပါ၏။ Sattamo ခုနစ်ခုမြောက်ဖြစ်သော Vajirappākāro အစွမ်းထက်မြတ် ဂုဏ်တော် ဓမ္မစက်ဖြင့် အကာအရံပြုခြင်း ပါပေတည်း။ သော ဘဂဝါ ထိုရွှေဖုံး တော်သခင် အရှင်တော်မြတ်ဘုရားသည် ဣတိပိ ဤသို့ နတ်လူတို့၏ ဆရာတစု ဖြစ်တော်မူသော အကြောင်းကြောင့်လျှင် တထာ devamanussānaṃ သထာ ဒေဝမနုဿာနံ မြည်တော်မူပါပေ၏။ သော ဘဂဝါ ဣတိပိ ဗုဒ္ဓော ဗုဒ္ဓော ဝတ သော ဘဂဝါ ဗုဒ္ဓံ သရဏံ ဂစ္ဆာမိ ဗုဒ္ဓံ တိရဿ နမာမိ။ အဋ္ဌမော ဝစိရပါဂာထော သော ဘဂဝါ ဣတိပိ ဗုဒ္ဓော သော ဘဂဝါ ထိုရွှေဖုံး တော်သခင် အရှင်တော်မြတ်ဘုရားသည် ဣတိပိ ဤသို့ သစ္စာလေးပါး တရားတို့ကို မိမိကိုယ်တော်တိုင်လည်း သိ သတ္တဝါအများတို့အားလည်း သိစေတော်မူတတ်သော အကြောင်းကြောင့်လျှင် ဗုဒ္ဓော ဗုဒ္ဓ မြည်တော်မူပါပေ၏။ ဘဂဝါ ထိုရွှေဖုံး တော်သခင် အရှင်တော်မြတ်ဘုရားသည် ဝတ စင်စစ် ဧကံ အမှန်မလွဲ ဗုဒ္ဓော သစ္စာလေးပါး တရားတို့ကို မိမိကိုယ်တော်တိုင်လည်း သိ သတ္တဝါအများတို့အားလည်း သိစေတော်မူတတ်ပါပေ၏။ ဗုဒ္ဓံ သစ္စာလေးပါးတရားတို့ကို မိမိကိုယ်တော်တိုင်လည်း သိ သတ္တဝါအများတို့အားလည်း သိစေတော်မူသော မြတ်စွာဘုရားကို သရဏံ ကိုးကွယ်ရာ အားထားရာဟူ ၍ ဂစ္ဆာမိ ဆည်းကပ်ပူဇော်ပါ၏။ ဗုဒ္ဓံ သစ္စာလေးပါးတရားတို့ကို မိမိကိုယ်တော်တိုင်လည်း သိ သတ္တဝါအများတို့အားလည်း သိစေတော်မူသော မြတ်စွာဘုရားကို တိရဿ ဦးခေါင်းရတနာ မြတ်အင်္ဂါဖြင့် နမာမိ ရှိခိုးကန်တော့ပါ၏။ အဋ္ဌမော ရှစ်ခုမြောက်သော ဝစိရပါဂာထော အစွမ်းထက်မြက် ဂုဏ်တော်ဓမ္မစက်ဖြင့် အကာရံပြုခြင်းပါပေတည်း။ သော ဘဂဝါ ထိုရွှေဖုံး တော်သခင် အရှင်တော်မြတ်ဘုရားသည် ဣတိပိ ဤသို့ သစ္စာလေးပါးတရားတို့ကို မိမိကိုယ်တော်တိုင်လည်း သိ သတ္တဝါအများတို့အားလည်း သိစေတော်မူသော အကြောင်းကြောင့်လျှင် ဗုဒ္ဓော ဗုဒ္ဓ မြည်တော်မူပါပေ၏။ သော ဘဂဝါ ဣတိပိ ဘဂဝါ ဘဂဝါ ဝတ သော ဘဂဝါ ဘဂဝန္တံ သရဏံ ဂစ္ဆာမိ ဘဂဝန္တံ တိရဿ နမာမိ။ နဝမော ဝစိရပါဂာထော သော ဘဂဝါ ဣတိပိ ဘဂဝါ သော ဘဂဝါ ထိုရွှေဖုံး တော်သခင် အရှင်တော်မြတ်ဘုရားသည် ဣတိပိ ဤသို့ ဗုဒ္ဓော အနန္တ တန်ခိုးတော် အနန္တတို့နှင့် ပြည့်စုံတော်မူသော အကြောင်းကြောင့်လျှင် ဘဂဝါ ဘဂဝါ မြည်တော်မူပါပေ၏။ ဘဂဝါ ထိုရွှေဖုံး တော်သခင် အရှင်တော်မြတ်ဘုရားသည် ဝတ စင်စစ် ဧကံ အမှန်မလွဲ ဘဂဝါ ဗုဒ္ဓော အနန္တ တန်ခိုးတော် အနန္တတို့နှင့် ပြည့်စုံတော်မူပါပေ၏။ ဘဂဝန္တံ ဗုဒ္ဓော အနန္တ တန်ခိုးတော် အနန္တတို့နှင့် ပြည့်စုံတော်မူသော မြတ်စွာဘုရားကို သရဏံ ကိုးကွယ်ရာ အားထားရာဟူ ၍ ဂစ္ဆာမိ ဆည်းကပ်ပူဇော်ပါ၏။ ဘဂဝန္တံ ဗုဒ္ဓော အနန္တ တန်ခိုးတော် အနန္တတို့နှင့် ပြည့်စုံတော်မူသော မြတ်စွာဘုရားကို တိရဿ ဦးခေါင်းရတနာ မြတ်အင်္ဂါဖြင့် နမာမိ ရှိခိုးကန်တော့ပါ၏။ နဝမော ကိုးခုမြောက်ဖြစ်သော ဝစိရပါဂာထော အစွမ်းထက်မြက် ဂုဏ်တော်ဓမ္မစက်ဖြင့် အကာရံပြုခြင်းပါပေတည်း။ သော ဘဂဝါ ထိုရွှေဖုံး တော်သခင် အရှင်တော်မြတ်ဘုရားသည် ဣတိပိ ဤသို့ ဗုဒ္ဓော အနန္တ တန်ခိုးတော် အနန္တတို့နှင့် ပြည့်စုံတော်မူသော အကြောင်းကြောင့်လျှင် ဘဂဝါ ဘဂဝါ မြည်တော်မူပါပေ၏။